କୃଷ୍ଣଚନ୍ଦ୍ର ଭଗବାନ କି କାଣା? କୃଷ୍ଣଚନ୍ଦ୍ର ଭଗବାନ ବୋଇଲେ ତମେ ଅଲଗା କିଏ ବୋଲି ଭାବୁଛ କି? ହଏ, ଯଦି କୃଷ୍ଣଚନ୍ଦ୍ର ଭଗବାନ, ହଁ। ଭଲ୍ ଭଲ୍ କଥା, ଅଇନ ଅଇନ କଥା ମାନେ କହତ ଯେ, ହେ ଟାର୍ଗେଟର ଛୁଆ କୃଷ୍ଣଟି ଆଇଥିଲା ରେ, ଭଲ୍ ଭଲ୍ କଥା କହୁଥିଲା, ଅଇନ ଅଇନ କଥା କହୁଥିଲା ବୋଲତେ ଆମର ଗାଁ ମାଥି କଥା ପକାତେ। ନାଇଁ କହୁଛ କି ମୋର୍ ମାଇ ଲାଗି ମରିଯିମି, ହଜି ଯିବି, ବିଷ ଖାଇବି, ମହରା ଖାଇବି। ଇ ଭଗବାନ ମାନେ ଏନ୍ତା କାମ କଲେ, ଇ ଆମର ନରମୁଷ ମାନେ ଟାର୍ଗେଟର ଦେଖିକିରି କାଣା ଶିକ୍ଷା ଲାଭ ପାଇବେ? ହେଟା ନ ଶିକ୍ଷା ଲାଭ କରବେ। ଦେଖିଲୁ? ହଏ ଗୋ, ତମକୁ ମୁଇଁ କଥା କହୁଛେ କାଥି ଲାଗି ଜାନଛ? କାଥି ଲାଗି? ତମକୁ ମୁଇଁ ଡାକିଛେ କାଥି ଲାଗି? କାଥି ଲାଗି? ରାଧାପୁର କେ ଯିବା ଲାଗି। ହଁ। ଏତେ ଗୁଚାର ଉଚାର କାଁ ହେଲା, ଏ ତମେ ହଉଛ? ପହେଲା ଗୁଚାର ଉଚାର ନାଇଁ କରେ। ବୋଇଲେ? ପହେଲା ହେନ୍ତା ରେ ଯଦି କୃଷ୍ଣଚନ୍ଦ୍ର ଭଗବାନ, ତମକୁ କଥାଟେ ପଚରାମି ବୋଲଛେ। ମତେ କଥାଟେ ପଚରାବ? ହଏ। ଇ କଥା ପଚରି ସାରିଲେ ତମେ ଯିବ? କହିଦେଲା ଯିମି। ସତେ ଯିବ? ଠିକ ଅଛେ, ପଚର। ମାମୁଁ, ପଚରାସି ତ। ପଚରା। ଆଗ ବଂଶୀଧରା ଚିତ୍ତ ଚୋରା, ହେ ନଟ ଖୁଟିଆ ମୋହନ। ଏ ତୋର ମାତା ଦୁଇ ପିତା ଦୁଇ, ଜାଣିଛ ସକଳ ଜନ। ବିଶ୍ୱ ବ୍ରହ୍ମାଣ୍ଡ ଜାଣିଛ ଯେ କୃଷ୍ଣଙ୍କର ମା ଦୁଇଟା ଆର୍ ବାପା ଦୁଇଟା ବୋଲିକରି। ହେଟା ଗୁଟେ ନୂଆ କଥାଟେ କି? ନୂଆ କଥାଟେ ପଚରୁଛେ, ତାର ଭିତରେ ଅଲଗା ରହସ୍ୟଟେ ଅଛେ। ଅଛେ ତେ? ଆଚ୍ଛା, ହଉ, ଆଗ ପଚର। ବଂଶୀଧରା ଚିତ୍ତ ଚୋରା ନଟ ଖୁଟିଆ ମୋହନ। ତୁଇ ଦେଖୁଛୁ କି ନି ବୁଢ଼ା ବୁଢ଼ୀ ଲୋକ ବୋଲିକରି? ତୋର ବୁଢ଼ା ଥୁତନା କାଲ ମୁହାଁ ତ ଜୀବନ ଗଲା ବେଲକେ ଦେଖୁଛୁ। ବୁଢ଼ା ବୁଢ଼ୀ ଲୋକ ଦୁତିର ଜୀବନ ଆଉଛେ ଯାଉଛେ। ସେଦିନ ହେନ୍ତା ମରି ଯାଇଥିଲି। ପାରବା କି ନାଇଁ ବୋଲେ ଦେଖସି ଦେଖା ଚାକିରି ବଏନି। ଇତାକେ ମୋର୍ ପାଖକେ ନାଇଁ ଛାଡ଼ବୁ। କେତେବେଲେ ଜୀବନ ନବାଇ। ତମକୁ କିଏ 80 ବର୍ଷ ହେବା ହେ ମାହିଜି ବୋଲବେ? ନାଇଁ ବୋଲନ୍ କା? 80 ବର୍ଷ ବୋଲବେ। ହେଲେ ଦୁତିକେ 80ଟା 85 ଚାଲବା ପରେ। ଚାଲବା ଇଟା। ହେଲେ ଦୁତିର ଫ୍ୟାସନ ଦେଖ, 16 ବର୍ଷ ନି ରାନ୍ଧିଛନ୍ କି ନି କହ ତ? ନା ଗୋ। ଇଟା କାନା ଲାଗି ଫି ଦିନ ବିୟୁଟି ପାର୍ଲର କେ ନେସନ୍ କାନା ପରେ। କାଏଁ ଗୋ, କାଏଁ ଠଟାବେ? ମୁଇଁ ଜାନିଛେଁ ଇଆଡ଼ର ଅଧା ଲୁକ। ଆଜି ନି ନେଇ ଗୋ ତୁମକୁ ସେଲୁନ ଦୁକାନ କେ। ହଏ, ହଏ। ମାମୁଁ ଗୋ, କାଥି ଲାଗି କହୁଛେଁ ଜାନିଛୁ ତ? ହେ ମୋର୍ ଭଞ୍ଜା ଲାଗି, କାହ୍ନା ଭଞ୍ଜା ଲାଗି ଇଟା ସବୁ ଏନ୍ତା ହଉଛେ। ଆଗ ବଂଶୀଧରା ଚିତ୍ତ ଚୋରା ନଟ ଖୁଟିଆ ମୋହନ। ଏ ବଂଶୀଧରା ଚିତ୍ତ ଚୋରା ନଟ ଖୁଟିଆ ମୋହନ। ତୋର ମାତା ଦୁଇ ପିତା ଦୁଇ ଜାଣିଛ ସକଳ ଜନ। ତୋର ମାତା ଦୁଇ ପିତା ଦୁଇ ଜାଣିଛ ସକଳ ଜନ। ଆର୍ ଇ କଥାଟା କହିଦିଅ, ଇ କଥାଟା କହିଦିଅ, ଇ କଥାଟା କହିଦିଅ। ଆର୍ ଇ କଥାଟା କହିଦିଅ, ଶୁଣିବେ ହେ ସନ୍ଥ ଜନ। ଆର୍ ଇ କଥାଟା କହିଦିଅ, ଶୁଣିବେ ହେ ସନ୍ଥ ଜନ। ଏ ବଂଶୀଧରା ଚିତ୍ତ ଚୋରା ନଟ ଖୁଟିଆ ମୋହନ। ମାମୁଁ ଗୋ, ଆର୍ କାଣା ପିଲାକେ ପଚରାମି ଜାନିଛ ତ? ଇ ବୃଷଭାନୁ ରାଧାର ପିତା ଗୋ, ବାବୁ ନନ୍ଦ ରାଜା ତୁମର ପିତା, ମୋର୍ ସୁନା ଗୋ ନନ୍ଦ ରାଜା ତୁମର ପିତା। କେଉଁ କାରଣର ପାଇଁ ଗୋ ବାବୁ ଗୋପେ ଥିଲେ ଦୁଇ ରାଜା, ମୋର୍ ସୁନା ଗୋ ଗୋପେ ଥିଲେ ବେନି ରାଜା। କେଉଁ କାରଣର ପାଇଁ ଗୋ ବାବୁ ଗୋପେ ଥିଲେ ଦୁଇ ରାଜା, ମୋର୍ ସୁନା ଗୋ ଗୋପେ ଥିଲେ ବେନି ରାଜା। ଆର୍ ଇ କଥାଟା କହିଦିଅ, ଇ କଥାଟା କହିଦିଅ, ଇ ସମସ୍ତେ ଜାନିଛନ୍, ଗୁଟେ ପଞ୍ଚାୟତରେ ଗୁଟେ ସରପଞ୍ଚ, ଗୁଟେ ରାଜ୍ୟରେ ଗୁଟେ ରଜା। ହେଲେ କେନ୍ କାରଣ ଲାଗି ଗୋପପୁରେ ଦୁଇଟା ରଜା ବାସ କଲେ? ଏଥିର କାରଣଟା କାଣା? ଯଦି କୃଷ୍ଣଚନ୍ଦ୍ର ଭଗବାନ ବୋଲେ କହିପାରବ। ହେଲା? ଯେ ରହ ତ। ଆଏଁ? ବାବୁ, ଦୂତୀ ଘରେ କହୁଛନ୍ ଯେ ଗୋପପୁରେ ଦୁଇଟା ରଜା କାଁ କରିଥିଲେ? ଆଚ୍ଛା, ଆଚ୍ଛା। ଏଁ? ହଁ, ହଁ। ଇଟା ତ କଥା। ଇ କଥାଟା ପଦେ ଯେ ତ। ସଜନୀ, ଆଏଁ? ଗୋପପୁରେ ଦୁଇଟା ରଜା କାଁ କରିଥିଲେ? କାଁ କରିଥିଲେ? ତ ଗୁଟେ ରାଜ୍ୟରେ ଗୁଟେ ରଜା। ରଜା। ଏଁ? ହେଁ। ତ ଦୁଇଟା ରଜା ଗୋପପୁରେ କାଁ ହେଲା ଥିଲେ? କେନ୍ କାରଣ? ଇ କଥା ବି ତମେ ନାଇଁ ଜାନବାର? ନାଇଁ ଜାନବାର। ସେମାନେ ଭାଇ ଦେଇ ହେଇଥିବେ ବି। ମା ଗୋ, ଭାଇ ଦେଇ ହେଲେ କାଁ ଅଲଗା ଅଲଗା ରାଜ୍ୟ କାଁ ଭାଗ ନାଇଁ କରି ପାରନ୍? ଯେ ଗୁଟେ ରାଜ୍ୟ ଅଲଗା ରାଜ୍ୟ କେନେ ଭାଗ କରସନ୍ ଭାଇ ଦେଇ? ଆର୍ କେନ୍ତେ ସେ ରହେବେ? ଗୁଟେ ରାଜ୍ୟରେ ନାଇଁ ନ? ହେ ଗୋ, ଭାଇ ଭାଇ ହେଲେ ବି ସେଟା ତୋର ବୁଆ ଗୁଟେ ଆର୍ ସେ ରାଧାର ବୁଆ ଗୁଟେ ଯେ ଇଟା କଥା ପଡ଼ିଛେ ଗୋ ବୁଆ। କେନ୍ଟା? ଆଁ? ମୋର୍ ଗୌର ଦଦା ଆସଲେ ଯାକା ହେବା। ଆଚ୍ଛା, ଶାନ୍ତି, ଶାନ୍ତି। ହଏ, ହଏ। ମୋର୍ ଗୌର ଦଦାକେ ମୁଇଁ ଡାକୁଛେଁ, ଆସଲେ ଯା ହେବା। ଯେ ସଜନୀ। କାହିଁ ନାଇଁ ଆଇବେ ବା? କାହିଁ ଜାଣିଛ? କାଣା ଗୋ ବା? କବି ଶାସ୍ତ୍ର ପ୍ରମାଣ ଦେଲେ। କାଁ ବୋଲି? ଆହା, କୁଜନ ଲୋକକୁ ସୁଜନ ମିଲଇ ରେ, ଆରେ ମୂର୍ଖକୁ ନ ରୁଚେ ବେଦ। ହଏ, ହଏ। ଆରେ କୁଜନ ଲୋକକୁ ସୁଜନ ମିଲଇ ରେ, ଆରେ ମୂର୍ଖକୁ ନ ରୁଚେ ବେଦ। ଆରେ ଏନ୍ତା ଲମ୍ପଟି ନାରୀକୁ ରେ କେଭେ ପତି ନ ରୁଚଇ। ଲମ୍ପଟି ନାରୀକୁ ରେ କେଭେ ପତି ନ ରୁଚଇ। ରମ୍ଭା କି ଜାନେ ସୁଆଦ ଗୋ ଦୂତିକା, ଆର୍ ମୁଖେ ଲଜା ନାହିଁ ତୋର। ବାବୁରେ, କୁଜନ ଲୋକକୁ ସୁଜନ ମିଲଇ, ମୂର୍ଖକୁ ନ ରୁଚେ ବେଦ। ବେଦ। ଯାର ତୁଣ୍ଡରେ କୁଭାଷା ଅଛେ, ହଁ, ହଁ। ତାର ଲାଙ୍ଗୁଏଜ ବ୍ୟବହାର ଠିକ ନାଇଁ ନ, ବିଲକୁଲ। ତାହାକେ କୌଣସି ଜାଗାରେ ଆଶ୍ରୟ ନାଇଁ ମିଲେ। ହଁ, ହଁ। କୁଜନ ଲୋକକୁ ସୁଜନ ମିଲଇ, ମୂର୍ଖକୁ ନ ରୁଚେ ବେଦ। ମୁରୁଖକୁ ଟିକେ ପୁରାଣ ଯଦି ଧରେଇଦେବ ମତେ ଦୁଇ ପଦ ବୁଝା ବେଲେ, ସେ କାଣାଟା ବୁଝାବା? ଏ ବୁଆ, ହିରୋ ହିରୋଇନକେ ଦେଖବା। ବେଶ। କୁଜନ ଲୋକକୁ ସୁଜନ ମିଲଇ, ମୂର୍ଖକୁ ନ ରୁଚେ ବେଦ। ବିଟପୀ ସ୍ତ୍ରୀକୁ ପତି ନ ରୁଚଇ। ଆରେ ଯେଉଁ ସ୍ତ୍ରୀ ବିଟପୀ ଅଂଶ ଜନ୍ମ ହେଇଥିସି, ହଁ। ତାକେ ପତିବ୍ରତା ନାଇଁ ଜୁଟନ୍। ହଁ, ହଁ। ରମ୍ଭା ମାନେ ହେ କୋଦଲ ଗଛ। କୋଦଲ ଗଛ ବୁଝେ, ମୁଇଁ କୁଇଲି ହେତିଆ ଡାଡା ଡାଡା ଗାତି ବୋଲଛେ। ଆରେ କାହିଁ କାଚ, କାହିଁ ମଣି, କାହିଁ ଘୋଡ଼ା ମଦ, କାହିଁ ପଇଡ଼ ପାଣି। ବାବୁ, ଦୂତୀ, ତୁମେ ଯେନ୍ କଥା କହୁଛ, ହଁ। ହେଟା ଅସମ୍ଭବ କଥା। କେନ୍ତା? ଗୋପପୁରେ ଗୁଟେ ଦୁଇଟା ରଜା ରହେବେ? ହଁ। ଗୁଟେ ପଞ୍ଚାୟତରେ ଦୁଇଟା ସରପଞ୍ଚ କେନେ ରହେସନ୍? ହେ କଥା ତ। ଗୁଟେ ନାୟକ ସରପଞ୍ଚ ରହେସନ୍, ଆର୍ ଗୁଟେ ସରପଞ୍ଚ ରହେସନ୍। ଦୁଇଟା ରହେସନ୍। ହେଟା ପଞ୍ଚାୟତର କଥା ଗଲା, ଇଟା ଗୁଟେ ରାଜ୍ୟର କଥା ପଡ଼ିଛେ। ଯେ କେ ରାଜ୍ୟରେ ଗୋପପୁରେ ଦୁଇଟା ରଜା କେନ୍ତା କରି ରହେଲେ? ହେ କଥା ତ ମୁଇଁ ପଚରୁଛେ ତମକୁ, କେନ୍ତା କରି ରହେଲେ ବୋଲୁଛେ? ନାଇଁ ରହି। କେନ୍ତା ସେ ହେଲା? କେନ୍ଟା? କେନ୍ତା କରି ହେଇଛେ? ସେମାନେ ଅଲଗା, ସେମାନେ ଅଲଗା। ବୋଇଲେ ସେ ଅଲଗା ଅଲଗା କେନ୍ତା କରି ହେଲେ, ମତେ ସେ କଥାଟା ବୁଝେଇ ଦିଅ। ମାର୍ ଧର୍ ହେଇଥିବେ। ଦେଖୁଛୁ? ଅଲଗା ଅଲଗା ବୋଲସି ମା। ମାର୍ ଧର୍ ହେଇଥିବେ। ହେତି ଲାଗି ମାମୁ। ଦୁଇଟା ଥିବେ, ଅଲଗା ଅଲଗା ନାଇଁ ହୁଅନ୍ତା। ହେତି ଲାଗି କଥାରେ କହେସନ୍। କାଁ ବୋଲି ଜାନିଛୁ? ହଁ। ମାମୁ ଗୋ, ଆଗ ଶୁଆ ପଞ୍ଜରୀରେ କଳା କଣ୍ଟା। ଆର୍ ମାର୍ଜାରୀ ଦେଖିଲେ ପଢ଼େ କି ପାଠ ଗୋ, ମାର୍ଜାରୀ ଦେଖିଲେ ପଢ଼େ କି ପାଠ? ଆଗ ଶୁଆ ସଙ୍ଗେ କୁଆ ମୋର କାହିଁ ହେଲୁ ଠିଆ, ଆଗ ଶୁଆ ସଙ୍ଗେ କୁଆ ମୋର କାହିଁ ହେଲୁ ଠିଆ, ସେପରି ଭାବନା ତୋର ଗୋ ନାଗର, ସେପରି ଭାବନା ତୋର ଗୋ ନାଗର ମୋର ପୁରୁଣା ତୁହନୁ ବୀର। ଇ ମାକଡ଼ ମିତାନ କଥା ନାଇଁ କହବ, ମୁନୁଷ ଭାଲିରେ ଅଛ, ମୁନୁଷ ଭଲିଆ କଥାବାର୍ତ୍ତା କହ ଯେ ଖାଇବ ପିଇବ ଦୁଇ ମାନ ଦୁଇ ପଇଟା ଅଣ୍ଟବା, ତମକୁ ବିଶ୍ୱାସ କରବେ ଲୁ। ଏ ପିଲା, କଥା ଥି ଅଛେ। କାଁ ବୋଲେ? ଖେଳରେ ଖେଳିଲେ କି ସପତ ସିନ୍ଧୁ ସୁଖେ। ରବିର କିରଣ କାହିଁ ବରପତ୍ରେ ଲୁଚେ। ଆଚ୍ଛା। ଆହେ ପାଦରେ ନାପିଲେ କି ବ୍ରହ୍ମାଣ୍ଡ ହେବ କଲି। ଇ ପିମ୍ପୁଡ଼ିର ବଳେ କି ପର୍ବତ ହେବ ଟାଳି। ବାବୁରେ, ଖେଳରେ ଖେଳିଲେ କି ସପତ ସିନ୍ଧୁ ସୁଖେ। ଖେଳ ଅର୍ଥ ଯେ ଖେଳିବା, ହଁ, ହଁ। ସିନ୍ଧୁ ମାନେ ହେଲା ଯେ ସମୁଦ୍ର। ସମୁଦ୍ର। ସମୁଦ୍ରର ପାଏନ୍ କେ ଯେ କି ମୋର ଫୁଟକି ପାଏନ୍ ଛେଦଉଛେ ଦେଖ ତ। ଟୁଲୁ ମୋଟର ବସଉଛନ୍ ସମୁଦ୍ରର ପାନି। ଏ ମା, ଫାଟି ଯିବା କେତେ। ହେ ଟୁଲୁ ମୋଟର ପୁଡ଼ି ଯିବା ଗୋ, 10 HP ବସା। ହେ 10 HP ବି କାମ ନି ଦି। ଖେଳରେ ଖେଳିଲେ କି ସପତ ସିନ୍ଧୁ ସୁଖେ, ରବିର କିରଣ କାହିଁ ବରପତ୍ର ଲୁଚେ। ରବି ମାନେ ହେଲେ ସୂର୍ଯ୍ୟ। ସୂର୍ଯ୍ୟ। ସୂର୍ଯ୍ୟ ଉଦଲା ବେଲକେ ଯଦି ବରପତ୍ରଟା ଛିଡଉଛନ୍, ରେ ସୂର୍ଯ୍ୟ ରହିଯା। ଟୁଡ଼ା ପାଏନ୍ ଚାପି ଆଉଛେ ଆର୍ କୁମନା ବସଉଛନ୍। ତୋର କୁମନା ଚିରି ହେଇଯିବା, ନାଇଁ ଜାନବା? ଏ ମା, ଚିରି। ଚିରି। ମୋର ଖସୁଆ ପାଣେ ଉଲ୍ଟିଆ ଗା କେରୁଆ। ଗୁଆଲ ଖୁଆ। ବାବୁରେ, ଖେଳରେ ଖେଳିଲେ କି ସର୍ବଦା ସିନ୍ଧୁ ଶୁଖେ, ରବିର କିରଣ କାହିଁ ବରପତ୍ରେ ଲୁଚେ। ହଁ, ହଁ। ପାଦରେ ନାପିଲେ କି ବ୍ରହ୍ମାଣ୍ଡ ହେବ କଳି, ହଁ। ପିମ୍ପୁଡ଼ିର ବଳେ କି ପର୍ବତ ହେବ ଟଳି। ବେଶ। କାହିଁ ପର୍ବତ ଆର୍ କାହିଁ ଚାଟି? ଏ ମା। ଏଁ? ହଁ, ହଁ। ହେ ଚାଟି ବୋଲଛେ, ଦେଖ ତ, ମୁଇଁ ପର୍ବତକେ ଟେକିକରି ଫିକି ଦେମି ବୋଲଛେ। ମା ଗୋ। ଏଁ? ଆରେ ତୁଇ କଲେ ଡାଲା ଡାଲା, ମୁଇଁ ଯିମି ପତରରେ। ଇ ବାଘ ଛୁଆକେ ନି ଢାପୁଆଲେ କରବୁ ନି ଜାନବା। ଏ ମା। ମୋର ଖସୁଆ ପାଣେ ବାଘର ପିଲା କି ବାଘ ଗତି। କେନ୍ଟା? ଖସୁଆ ପାଣେ ନି ବୋଲବୁ ମା, ମୋର ଖସୁଏନ୍। କାଁ ସେ ବଲମି? ମୂର୍ଛା ହେଇଯିବୁ। ହାଁ? ହେତି ଲାଗି 3 ଘଣ୍ଟା ହୋସ୍ ନି ପାବୁ। ହେତି ଲାଗି କଥା ବାବୁରେ। କହେସନ୍। ଆରେ ତୁଇ କଲେ ଡାଲା ଡାଲା, ମୁଇଁ ଯିମି ପତରରେ, ବାଘ ଛୁଆକେ ନି ଢାପୁଆଲେ। ଆରେ ତୁଇ କଲେ ଡାଲା ଡାଲା, ମୁଇଁ ଯିମି ପତରରେ, ବାଘ ଛୁଆକେ ନି ଢାପୁଆଲେ। ବାବୁରେ। ଆରେ ଉଡ଼ି ଗଲା ଚଢ଼େଇର ପେଟ ଦୁଃଖା ଜାନେ, ଉଡ଼ି ଗଲା ଚଢ଼େଇର ପେଟ ଦୁଃଖା ଜାନେ ଗୋ, ଉଡ଼ି ଗଲା ଚଢ଼େଇର ପେଟ ଦୁଃଖା ଜାନେ। ଯଦି ଉଡ଼ି ଗଲା ଚଢ଼େଇର ପେଟ ଦୁଃଖା ଜାନୁଛ, ଆମର ଦେବେନକେ କେନ୍ତା ଲାଗୁଛେ କହ ତ? ହେତାକେ ଝାଡ଼ା ଝାଡ଼ା ଲାଗୁଛେ। କାକେ? ଦେବେନ ଢୁଲିଆକେ। ଏ ବା ତମର ଘରେ ଲାଟ୍ରିନ୍ ନାଇଁ ନ କାଁ? ନାଇଁ ଗୋ, କାହିଁ ପାଇଲୁ? ଇ ତ, ଇ ତାର ଆଧାର। ଇ ଘରେ ପରେ ଜରିରେ ପାର୍ସଲ କରସନ୍। ବାବୁରେ, ଆରେ ଉଡ଼ି ଗଲା ଚଢ଼େଇ ପେଟ ଦୁଃଖା ଜାନେ, ଉଡ଼ି ଗଲା ଚଢ଼େଇ ପେଟ ଦୁଃଖା ଜାନେ, ଉଡ଼ି ଗଲା ଚଢ଼େଇ ପେଟ ଦୁଃଖା ଜାନେ। ଆରେ ନାଇଁ ସତେ ଭାବିଲେ ବାଘ ଛୁଆକେ ନି ଢାପୁଆଲେ। ତୁଇ କଲେ ଡାଲେ ଡାଲେ, ମୁଇଁ ଯିମି ପତରରେ, ଇ ବାଘ ଛୁଆକେ ନି ଢାପୁଆଲେ। ଦୁନଡ଼ିଆ ଟୁକୁ ଟାକୁ। ଦୁଇ ନଡ଼ିଆ ଠୁକୁ ଠାକୁର, ଗୁଟେ ନଡ଼ିଆ କୁହା। ଏ ମା, କହୁଥା, ମରୁଥା, ମରୁଥା। କେନ୍ତା ବାବୁ ପଇସା ଦେଲା, ହେନ୍ତା ନୁ ଠିଆ। ଆଏ, ଆଏ, ଆଏ। ଏ ହେ, ପିପଲ ଗଛେ ବସଲା ମଇନା। ଏ ମା ଗୋ, ଏ ମା ଗୋ, ଏ ମା ଗୋ, ଗଲା ରେ। ପିପଲ ଗଛେ ବସଲା ମଇନା, ପିପଲ ଖାଲା ଜୁଡ଼େ। କେତେ ଦିନ ଉଆସ କରିଛନ୍? ଆଗ ଦୁତି। ହୟ ଗୋ ଦୁତି। ହୟ ଗୋ। ଆଗ ଦୁତି। ହୟ ଗୋ। ହୟ ଗୋ। ଭାତା ବୋଲ ତୁ ପିରେ। ଏ ମା, ମାରି ଦେଲ ଗୋ ମତେ, ମାନ୍ୟକେ ଦେଖ। ଏ ହେ, ହୟ ଗୋ ରସ। ଆଏ, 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 ଆଏ। ହୟ ଗୋ ରସ। ଆଏ ଗୋ। ଆଗ ରସ। ଆଏ ଗୋ, କହ। ଖାଲେ ଗଲେ। ଆଏ, ଆଏ, ଆଏ। ଫୁଲାସ। ଫୁଲାମୁ ନାଇଁ, ଫୁଲାମୁ ନାଇଁ। ଖାଲେ ଗଲେ ମୁହଁ ଫୁଲାସ। କାଣା ଖାଇଛ, କାଣା ଖାଇଛ? ବଲିଆ ମାଛର କାତି। ଏ ମା। ବାବା ଚିହ୍ନା ଦେଇ ଦେଇଥିବ, ହୟ ଗୋ ଦୁତି। ହୟ ଗୋ। ଆଗ ଦୁତି। ଆଏ। ହୟ ଗୋ ଦୁତି। ହୟ ଗୋ। ହୟ ଗୋ। ହେତଉଥିବେ ରାତି। ମା ଗୋ। ଓ ନାନୀ। କି ସଜନୀ? ହଏ କି କାକା? ବାପା ବୋଲ ଗୋ। ବାପା, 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 ବାପା। ବାପ ଧନ ବସ। ହଁ, ବାପ ଧନ। ହେଲା। ଯେ ଯେନ୍ ପ୍ରଶ୍ନ ପଚାରିଥିଲ, ହଁ। ହେଲା ବେଲେ ଯ। ଗୁଟା ଉତ୍ତର ମାଇଲ ଗୋ। ହଁ? ନାଇଁ ହେଲା। ହେତି ଲାଗି ହଏ ଗୋ ବୁଆ। ହେଟା ତ ମୁଇଁ ସୁତ୍ରା ସୁତ୍ରା ପଚାରେ, ଯଦି ପ୍ରକୃତରେ ତୁମେ ବସୁଦେବର ପୁଅ କି ନନ୍ଦ ରାଜାର ପୁଅ, ଯେ ଯଦି ହେଇଥିବ ତାଙ୍କର ପୁଅମାନେ, କେନ୍ କାରଣ ଲାଗି ଗୋପେ ଦୁଇଟା ରଜା ଥିଲେ? ଇଥିର କାରଣଟା କାଣା ଥିଲା? ମାର୍ସାତ ବଇଥିଲେ, ହେଥିରୁ ମାର୍ସାତକେ ଆନିକରି ମିତ୍ ଦୁରିଆ ନି ହଏ ବଏଲେ ଆନିକରି ରଖିଥିଲେ। ବାସ୍। ହଏ ଗୋ ବୁଆ, ମାର୍ସାତ ବଇଥିଲେ ଯେ କିଏ ନାଇଁ ବଲା, ବେଲେ ଛନେ ଲାଗି ମିତା ମାର୍ସାତ ଲୁକି ସବୁ। ସଜନୀ, ଆଏଁ? ତାହେଲେ ଆମର ପାଖେ ସମୟ ବି ନାଇଁ ନ ଆଜି। ହେ, ହଏ। ତାହେଲେ କହିଦଉଛେ ଶୁନ। କହ, କହ। ନାଇଁ କି ନି? ଆଗ ଶ୍ରୀକୃଷ୍ଣ ବୋଲନ୍ତି ଗୋ ମଧୁମିତା, କର୍ଣ୍ଣ ପଥ ପାନ କର ଏ କଥା। ଆଗ ମୁଖସ୍ୟ କୃଷ୍ଣ ପାନାନ୍ତି ଗୋମଧୁମିତା, ଆଗ କର୍ଣ୍ଣପଥ ପାନ କର ଏ କଥା। ବୃଷଭାନୁ ଅବନ୍ତୀ ନଗରର ରାଜା, ଆଗ କଂସ ଭଜ ରାଜ୍ୟ କରି ନ ତେଜା ଯେ ଗୋପରେ ହେଲେ ପ୍ରବେଶ। ହଏ, ହଏ। ଦୂତୀ ଗୋ, ଆଗ ନନ୍ଦ ପାଶେ ଯାଇ ଗୋ ଆବେଦନ କରି, ଆଗ ନନ୍ଦ ପାଶେ ଯାଇ ଗୋ ଆବେଦନ କରି, ଦୂତିକାରେ ସଖୀ କହିଲେ ସବୁ ସନ୍ଦେଶ। ଇ ସଜନୀ ଗୋ ମୋର ଗେହ୍ଲେ ଗି ଫୁଲ ଖୁଚି ଗୋ, ଆର୍ କହିଲେ ସବୁ ସନ୍ଦେଶ। ସଜନୀ। We, we. Vrishabhanu କେନ୍ ରାଜ୍ୟର ଜାଣିଛ? କେନ୍ ରାଜ୍ୟର? ତାଙ୍କ ରାଜ୍ୟ ହଉଛି ଅବନ୍ତୀ ନଗର। ଓହୋ। ବୁଝିପାରିଲ? ବୁଝିଲି, ବୁଝିଲି। ହେଲେ କଂସର ଭୟରେ, କଂସର ଡରେ ସେ ରାଜ୍ୟରେ ରହି ନାଇଁ ପାରିଲେ। ମା ଗୋ। ହଁ, ହଁ। ଆରେ ଯେନ୍ ରାଜ୍ୟକେ ଯାଇଥିଲେ ମଧ୍ୟ ସେମାନେ ରହି ନାଇଁ ପାରିଥିତେ। ଇ ରଜା ଗୁଟେ ବି କଂସକେ ଡରୁଛେ। ଆରେ କଂସକେ ସଜନୀ, ସ୍ୱର୍ଗ ମର୍ତ୍ତ ପାତାଳ ଲୋକ ଡରୁଥିଲେ। ହେଲେ ଇ ରଜାଙ୍କୁ କିଏ ପଚରାଉଛି? ସତ୍ କଥା। ହେ ଦେବଗଣ ଡରନ ମାରକେ କୃଷ୍ଣକେ। ହଁ। ଯ ପ୍ରଭୁ ତୁମେ ଜନ୍ମ ହ ବିଷ୍ଣୁକେ ବଏଲେ, ଆର୍ କଂସକେ ମାରବ ବଏଲେ। ଓହୋ। ହେ ଦେବଗଣ ମାନଙ୍କର କଷ୍ଟ ଦେଖିକରି ମୁଇଁ ଦ୍ୱାପର ଯୁଗରେ ଶ୍ରୀକୃଷ୍ଣ ରୂପରେ ଜନ୍ମ ହେଇଛେ। ଓହୋ। ସେଟା ବି ସୁବାହୁ ଦ୍ୱାପରେ ଜନ୍ମ ହେଇଛେ। ସତ୍ କଥା, ସତ୍। ତ ସଜନୀ, ଯେତେବେଳେ କଂସ ଭୟରେ ବୃଷଭାନୁ କାଣା କଲେ? କାଣା କଲେ? ଗୋପପୁରକେ ପଲେଇ ଆଇଲେ। ହଏ, ହଏ। ଚିନ୍ତା କଲେ ଯେ ଯେନ୍ ରାଜ୍ୟକେ ମଧ୍ୟ ମୁଇଁ ଯିମି, କଂସ ମତେ ରଖି ନି ଦିଏ। ସତ୍ କଥା। ସବୁ ରାଜ୍ୟକେ କଂସ ଯାଇ ପାରବା। ହଁ। ସ୍ୱର୍ଗ ମର୍ତ୍ତ ପାତାଳ ତିନି ପୁର ଯାଇ ପାରବା କଂସ। ହେଲେ ଗୁଟେ ନେକେ ଯାଇ ନି ପାରେ। କେନକେ? ସେଟା ହେଲା ଗୋପପୁର। ଇ ଗୋପପୁରକେ କାଁ ଡରୁଥିଲା? ସଜନୀ, ହେଇ ଗୋପପୁରେ କଥା ତେ ଅଛେ ବଏଲେ ତ ଗୋପପୁରକେ ଯାଇ ନି ପାରେ। କାଁ କଥା? ସେଥିରୁ ବୃଷଭାନୁ ଚିନ୍ତା କଲେ, ହଁ। ମୁଇଁ ଅଲଗା କେନକେ ଗଲେ ମତେ ସିଓର ମାରବା। ଗୋପପୁରକେ ଯାଏସି ବଏଲେ। ଆଗା ବାବୁ, ହଁ। କଥାଟେ ଅଛେ ବଏଲେ ନାଇଁ ହୋଇ। ହେନ୍ତା ତ ସମସ୍ତେ ଜାନିଛନ୍। ଗୋପପୁରକେ କାଁ ଥିଲା କି କଂସ ଡରୁଥିଲା? କଥା ଅଛେ ବଏଲେ ନାଇଁ, କାରଣଟା କାଣା ଥିଲା ସେନେ? ପ୍ରକୃତର ରହସ୍ୟ କାଣା ଅଛେ? ବେଡ଼ି ଲାଜୁଛେ। ଦଦା ନାଇଁ ବୋଲୁ। ହେ, ଦଦା ବଲମି, ଦେଖୁଛ ଗୋ। ଯେ ସଜନୀ, ତ ଗୋପପୁରକେ କାଁ ହେଲା କଂସ ନାଇଁ ଆସେ? ନାଇଁ ଆସେ। ସଜନୀ, ଆଗ ବୃଷଭାନୁଙ୍କୁ ଆବେଦନ ଶୁଣିନ, ଶୁଣି ନନ୍ଦ ରାଜନଗ ଆଶ୍ରୟ ଦେଲେ ଟି ଜାଣ। ହଏ, ହଏ। ତାଙ୍କର ନିବେଦନ ଦେଖି, ହଁ। ତାଙ୍କର ଗୁହାରି ଦେଖି, ହଁ। ସେ ନନ୍ଦ ରଜା, ହେ ବୃଷଭାନୁ, ଯେହେତୁ ମତେ ଶରଣ ପଶିକିରି ଆସିଛ, ମୋର ଜାଗାକେ ମତେ ଆଶ୍ରୟ ଟିକେ ମାଗବାର ଲାଗି, ସତ୍ କଥା। ସିଓର ତୁମକୁ ଗୁଟେ ସ୍ଥାନ ଦେମି ବଏଲେ। ହଏ, ହଏ। ସଜନୀ, ହଁ। ଯେତେବେଳେ ସ୍ଥାନ ଦେଇଛନ୍, ହଁ। ଆଗୋ ଗୋମତ ଋଷିଙ୍କ ଅଭିଶାପରେ, ଆଗୋ କଂସ ନ ପଶଇ ଗୋପ ନଗରରେ ଯେ, ଆଗୋ ତେଣୁ ଗୋପେ ବେନି ରାଜା। ହଏ, ହଏ। ଗୋମତ ଋଷିଙ୍କର ଅଭିଶାପରେ, ହଁ, ହଁ। କଂସ ଗୋପପୁରକେ ନି ଆସେ। ଆସଲେ କାଁ ହେବା? ହୃଦନା ଫାଟିକିରି ମରବା। ଏ ମା। ତେଣୁ କରି ତ ଅଷ୍ଟମଲ୍ଲକେ ପଠେଇଥିଲା କଂସ ଗୁଟେ ଗୁଟେ କରି। ଓହୋ। ହେଲେ କଂସ କେତେବେଲେ ନି ଆସି। ଆଚ୍ଛା, ଆଚ୍ଛା। ଲାଷ୍ଟକେ ଅକ୍ରୁରକେ ପଠେଇ କରି କଂସ ମାରମି ବଲି କରି, ହଁ। ପ୍ଲାନ ଖେଲି ଖେଲି ଫେନ୍ ମତେ ସେନକେ ଡକେଇଥିଲା। ହଁ, ହଁ। ହେଲେ କଂସ ଆସିଥିଲେ ଆସି ନି ପାରିଥିତା। ସତ୍ କଥା। ଆଇଥିଲେ ପୁଅ ବିନା ଅସ୍ତ୍ର ଶସ୍ତ୍ରରେ ମରିଥିତା। ମରିଥିତା। ହୃଦନା ଫାଟିକିରି ମରିଥିତା। ଗୋମତ ଋଷିଙ୍କର ଅଭିଶାପ ଅଛେ କଂସକେ, ଯେ ଗୋପପୁରକେ ପ୍ରବେଶ କରି ନି ପାରେ। ଯଦି ବାହା ମାରି ଦେଲା ବଏଲେ? ହୃଦନା ଫାଟିକିରି ମରବା ସେଟା। ଆଗୋ, ହେନ୍ତା। ହେଇଯିବା। ସଜନୀ, ଆଗୋ ଗୋମତ ଋଷିଙ୍କ ଅଭିଶାପରେ କଂସ ନା ପଶଇ ଗୋପ ନଗରରେ ଯେ, ତେଣୁ ଗୋପେ ବେନି ରାଜା। ଆଗୋ ବିଦଗ୍ଧ ଚିନ୍ତାମଣିକୁ ଦେଖିବ। ଆଚ୍ଛା, ଆଚ୍ଛା, ଆଚ୍ଛା। ଆଗୋ ବିଦଗ୍ଧ ଚିନ୍ତାମଣିକୁ ଦେଖିବ। ଦୂତିକାରେ ସଜନୀ ଗୋ ସଖୀ ଉଗ୍ରସେନ କରେ ହେଜା। ଦୂତିକା ଗୋ ସଜନୀ ରେ ସଖୀ ଉଗ୍ରସେନ କରେ ହେଜା। ହଏ କି ସଜନୀ? ହଏ କି ବାପା? ତେଣୁକରି ଗୋପପୁରେ ଦୁଇଟା ରଜା ରହେଲେ। ଓହୋ। ନି ହେଲେ ଗୁଟେ ରାଜ୍ୟରେ, ହଁ। ଗୁଟେ ରଜା ରହେସି। ହଁ, ହଁ। ହେଲେ ସେ ବୃଷଭାନୁ ଆଶ୍ରୟ ଟିକେ ଖାଲି ମାଗିକିରି ଅଛନ୍। ହଁ, ହଁ। ହେଲେ ରାଜ୍ୟ ଦିଅ ବୋଲି ନି ମାଗି। ଓହୋ। ସଜନୀ, ତାହେଲେ ତୁମେ ଦିଅ, ମୋର ମାଇକେ ଖାନି ଦେବ ସେ। ଯେ ମାମୁ, ଆନ୍ତେଲେ ଯେ ଚଲେ କାଁ ଗୋ ବାବୁ? ଏ ମା, ବିଲକୁଲ ଚଲେ। ଯାର୍ ଲାଗି ଯାର୍ ମନଟା ରସେ ମଲି ବୁଲୁ ବୁଲୁ ବାସେ। କେପି ହଉ କି ଛୁଟି ହଉ, କାନି ହଉ କି କୁଜି ବି ହଉ। ଯାହାକେ ଯାର ପସନ୍ଦ। ସତ୍ କଥା, ସତ୍ କଥା। ଜମନ ନିଶ୍ୱାସ ବିଶ୍ୱାସ। ତୁଇ କିରିଆ ଖୁରି ନାଇଁ ପକା, ଆନିଦେମି, ହେଲା? ଆନିଦେବ? ହଁ ଗୋ। ସତେ ଆନିଦେବ କେଁ? ବିଶ୍ୱାସ କର ଗୋ। ସତେ ଆନିଦେବ? ବିଶ୍ୱାସ କର, ତମର ମୁଡ଼ଖା। ଆଇଁ, ଆଇଁ। ସଜନୀ, ମୁଇଁ ବିଶ୍ୱାସ କନି। ହଁ। ଠିକ ଅଛେ, ତାହେଲେ ତୁମେ ଯାଅ। ଯେ ମୁଇଁ ଜାଣା ବେଲେ ତାଣା ଦେଇ ପାରବ? ଇ ଗୁଟା କଥା କହିଥିଲେ ଗୋ ମୋର ପୁଟକି। ମତେ ପୁଟକି ପୁଟକି ନାଇଁ ବଲବୁ ଗୋ ବୁଆ, ହେଲା? କାଁ ବଲବୁ? କାଁ ହେଲା ଯେ? କାଁ ହେଲା ଯେ, ମତେ ବାଙ୍ଗରି ବଲବୁ, ବାଙ୍ଗରି। ଇଟାକେ ଦାମରି ବଲବୁ। ହେ, ଦାମରି କାଁ? ବାଙ୍ଗରି, ବାଙ୍ଗରି। ବାଙ୍ଗରି, ବାଙ୍ଗରି। ଓ, ବାଙ୍ଗରି କାଁ, ମୁଇଁ ଦାମରି ଛୁଆ ଲୋକ ଟୁଣକିନି। ଦାମରି କାଁ? ପିଛଲି ଯାସି। ନା, ଏନ୍ତା ନାଇଁ ବାବୁ। ଯେ ସଜନୀ, ତାହେଲେ ତୁମେ ଗୁଟେ କାମ କର। ଲେଖିକରି ମତେ ତୁମର ଜାଣା ଅଛେ, ହଁ। ତୁମର ଇଚ୍ଛା ଯେତେ ଲାଗୁଛେ, ହଁ। ଲେଖିକରି ମତେ ଦିଅ। ତୁମରଟା ଧରିକରି ମୁଇଁ ମଥୁରା ବଜାର ଯିମି, ତୁମର ଲିଷ୍ଟ ଧରିକରି, ହଁ। ଆର୍ ମୋର ଚିଠି ଧରିକରି ତୁମେ ଗୋପପୁରକେ ଯିବ। ହଁ। ଏ ମା, ବାବୁ କାହାଟା ଅସ୍ପିସ୍ତା ନାଇଁ କରେ, ପୂରଣ କରିଦେସି, ଲେଖିକରି ଦେ। ଠିକ ଅଛେ, ହେନ୍ତା ହେଲେ ଲେଖିକରି ଦଉଛେଁ। ଆଗୋ ବାଦଲର ବାପା, ଦିଅ ତ ମୋର ଲେଖଲାଟା। ନା ଗୋ, ଝୁମରୁଚ? ବିହା ହେଲ ଏଥର? କେନ୍ ଆଡ଼େ ଗଲୁ ଗୋ? ଆ ଦେ ଧର। ଇଟା ଜାଣା ଜାଣା ଲେଖା ହେଇଛି, ତାଣା ତାଣା ଦେବ। ଏଡ଼କି ଲିଷ୍ଟ। ଏଡ଼କି ରାଧା କେନ୍ତା କରି ନାଇଁ ବଏଲୁ? ତୁଇ ଅଛୁ ଚଟିଆ ଏଡ଼କିଟେ। ଆ ଦେଖ, କୋଟି ହେଇ ଦେଖ। ମତେ ଚଟିଆ ବୋଲଛି। ମତେ ତ ତୁଇ ଫୁଟକଲା ଛତି ବୋଲୁଛୁ, ଆର୍ ମନେ କାଣା କେ କୋଟି ହେବୁ ନା ଗନୁ ନା, ଇନୁ ନା ବସି ମାମୁ। ଆଇଁ, ଆଇଁ, ଆଇଁ। ଆଇଁ। ଇଟା ମୋର ଦୁଃଖର ବିଷୟ ଲେଖିଛେ। ଦେଖି ଆଗୋ ମାମୁ, ମରଣ ହରିଆ, ଇ ମରଣ ହରିଆ ବସି। ଫେର୍ ମରଣ। ହଏ ଗୋ। ମୁଇଁ ହେଥିର୍ ଲାଗି ତ ଇ ମେଲା କାଗଜ ଗୁଟେ କେ ଦେଇଛେ, କାଜେ କାଣା ଲେଖା ହେଇଛେ, ଦେଖ ଗୋ, ଦେଖ। କାଜେ? ଆଇଁ? ଦେଖ ସଜନୀ, ଇଆଡ଼େ ଉଲ୍ଟେଇକି ଦେଖ। ଖାଇକରି ଉଲ୍ଲେ ଭୋକ୍ ନି ଲାଗବାର, ଆର୍ ଶୁଇକରି ଉଲ୍ଲେ ଝୁମରା ନି ଲାଗବାର ଲେଖା ହେଇଛେ। ଏ, ଦେ ରସ ଢାଲି ଦେ। ତୋତେ କାଣା କେ ଝୁମରା ଲାଗବା? ଇତାର ଜୀବନ ତ ହାଇ ପଇସା, ହାଇ ପଇସା, ହାଇ ପଇସା, ହାଇ ପଇସା, ହାଇ ପଇସା ହଉଛେ। ଦୁତି ଖାଲି ମନେ ମାହାଲିଆ ନାଚୁଛେ। ବୋଲଛେ। ହେଁ? ଏତେ ଏତେ ଘର ଦୁଆର ବନାଲୁ, ଏତେ ଏତେ ଜମି ବାଡ଼ି ବିକଲୁ, ଏତେ ବିକଲୁ ବସି ବନାଲୁ, ବଲାଙ୍ଗୀରେ ନଅ ବଖରା ଘର ବନାଇଛୁ, ଗାଡ଼ି ତିନିଟା ରଖଲୁ। ଏ ସଜନୀ। ରାତକେ ରାତ ଖାଲି ଟଣ ନାଚୁଛୁ, ତୋର ଆଗରେ କାଁ ଝୁମରା ଅଛେ? ତୁଇ ମାହାଲିଆ ନାଚୁଛୁ ଗୋ ମା। ମୁଇଁ ନାଇଁ ନାଚତି। ହେଁ? ସକାଳ ପାଲେ ଥୁକ ଦେଇକିରି ଗନୁଛି, ହେଟା କେନ୍ତା ଲାଗୁଛି? କେତେ ରେ ବୁଆ? ହେଁ? କେତେ ଗନସୁ? କାହ୍ନାଟା ଦେସନ୍ ପେମେଣ୍ଟ ଭିତରିଆ। ମା। ହଏ, ହଏ। କାହ୍ନା, କାହ୍ନା, କାହ୍ନାର ତାକେ ନି। ସଜନୀ, ତାହେଲେ ତୁମେ ଯାଅ। ଯେ ମୁଇଁ କେନେ ଥିମି ଜାନଛ? କେନେ ଥିବ? ଆର୍ କଦମ ତଲେ ବସିଥିମି, ଦୁତି ଗୋ ନାଇଁ ଦେବୁ ଗୋ ଧୋକା। ଆର୍ କଦମ ତଲେ ଟାକିଥିବୁ ବାବୁ ଗୋ, ମୁଇଁ ଆନମି ରାଧିକା। ମତେ କଞ୍ଚା ମୁଗଫଲି ଖାଇଲା ମତେ ଲାଗୁଛେ। ତତେ ମୁଗଫଲି ଖାଇଲେ କାଁ କରବୁ? କେଡ଼େ ମୁହଁ କରିଦେଲା, ତାକ ଫେସ୍ କେନ୍ଦେଇ ଦେଲା ମୁହଁକେ। ମତେ ତ କଞ୍ଚା ମୁଗଫଲି ଖାଇଲା ଏନ୍ତା ଲାଗୁଛେ, ଔଷଧ ଲାଗୁଛେ। ହଁ। ତମେ ଯେତେବେଲେ ଯିମି ବୋଲେ ଇ ବିଚରାର ମନ ଦୁଃଖ ଅଛେ। କାଥି ଲାଗି? ଇଟା କଞ୍ଚା ଗୁହ ଖାଇଲା ମତେ ଲାଗୁଛେ। ହେବ ହେଟା ନ। ସଜନୀ, କଦମ ତଲେ ବସିଥିମି ଦୁତି ଗୋ, ନାଇଁ ଦେବୁ ଗୋ ଧୋକା। କଦମ ତଲେ ଟାକିଥିବ ରଜା ଗୋ, ମୁଇଁ ଆନମି ରାଧିକା। କଦମ ତଲେ ବସିଥିମି ଦୁତି ଗୋ, ମୋର ରାନୀ ରେ, ନାଇଁ ଦେବୁ ଗୋ ଧୋକା। କଦମ ତଲେ ଟାକିଥିବ ସୁନା ଗୋ, ହେ ମୋର ରଜା ଗୋ, ମୁଇଁ ଆନମି ରାଧିକା। ନାଇଁ ଦେବୁ ଧୋକା ଗୋ ଦୁତି, ନାଇଁ ଦେବୁ ଧୋକା। ଆନମି ରାଧିକା ଗୋ ବାବୁ, ଆନମି ରାଧିକା। ନାଇଁ ଦେବୁ ଧୋକା ଗୋ ରାନୀ, ନାଇଁ ଦେବୁ ଧୋକା। ଆର୍ କଦମ ତଲେ ଟାକିଥିବ ସୁନା ଗୋ, ହେ ମୋର ରଜା ଗୋ, ମୁଇଁ ଆନମି ରାଧିକା। କଦମ ତଲେ ବସିଥିମି ଦୁତି ଗୋ, ମୋର ସୁନା ରେ, ନାଇଁ ଦେବୁ ଗୋ ଧୋକା।